लिगला मॉर्निंग भाई मैंने आज ये गाड़ीटा काम करा पड़ो यहाँ अयोध्या आसला पर अयोध्या आसला पर टोटाल काम होनी आ तो लाइट फाइट एवं जाए ठीक है कर आजिकल चेनटा पूरा सुखी चेन स्प्रेट मारवा आ मोबिलटा चेंज करा ना गेलु बादाम धरिक यहाँ फेरा जीव ए नहीं आसली मार्केट रू এটা ফেরা যাব ଟିକେ ଦେଖିପାରିଲେନି ଏମାନେ ଟିକେ ଖରାପ ଦେଇ ଦେଉଛନ୍ତି ଆଜିକାଲି ଠକୁଆରେ କେହି ଢିଲା ଦେଉନା ଟିକେ ଯେଠି ପାଇଲେ ସେଠି ଠକେଇଲେ ଗେଲୁ ଆମର ଦେଖୁଛୁ କେମିତି ଚେଞ୍ଜ କରି ଦେବୁ ମା ତୁ ବଡ଼ ହେଲେ ରାଇଡର ହବୁ କି ବାଇକରେ ଧରିକି ଯିବୁ ବୁଲତେ କି କହୁ ଯିବୁ ହଁ ମୋ ମା ସବୁରେ ଯିବୁ ଆମର ଭାଇ ଆଜି ପିକନିକ ପ୍ରୋଗ୍ରାମ जाऊे गोटे जगह बुलते ऑटो रे जा आज बाइक फाइक रे बहुत थर होगा आज ऑटो रे जा जिनस रखिक से गैस टाण गैस टाण करे पैसाटा दूसरी ना गैस भी पैकिंग करते दिखाई गैस रेडी हो खाली ये टिफिन नहीं पड़ेगा बहुत लेट हो ना टिफिन खाली धरिक पड़ेगा बाह मीठा नहीं ना ना कि दरकार पैसा तो बन नहीं ना ना मीठा नबू नहीं रुई नबू बिहन ना बिना बिहन वाला देखू हाँ दुईटा पकई दियो अरे बिना बिहन वाला दुईटा आड़े पकई दे ना क्या गुटे हो दुईटा पका किले हम कि 7 किलो ना बाजे हाँ से बिना बिहन वाला दियो हाय बटल कि करू आगे माछ दू गंगा पानी पर केटे आसे केटे आमर भाई ये जो पानी आसुच्ची केनाल भाया ये पानी नहीं गिरी एबे माछ आमर ये धुआ हो गणा भाई आमर पवित्र भाई दौन आज टी बाल्टिया आग अपेक्षा पानी टे कमी ठेली भाई आसन ठेली भाई की डाब काटी डाल तो छाती देखो से गाधौन माछटा अलग प्रकार को देखाई दे नाली माछ एत नाली माछ नाली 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 गोटे भल नाचितरा ओडिया इंडस्ट्री गीत ही पाऊना ना नाली पचरा धोला हॉलीवुड वाला बनौती जानती आराम ज्यादा मोहित तो तते काली कहितली तू मते आउतरे गुरी कहू मूवी काल देखी कीटा हॉलीवुड वाला से कीटा फिल्म बनौ ए जा बॉलीवुड रे किल फिल्म टा आस्तला जेटा ट्रेन में भल फिल्म टा ए ना जोटा फाळीदा करू बे छाऊ ना से फिल्म टा किबे बनई जन जानजू खाली राघव पे बनाउछु केना तार एक्टिंग पे हॉलीवुड टा बनाउछु आसी से फिल्म टा रे एक्टिंग टा पई ए फिल्म टा हिट हो गेला ना आमे भाई जाउछे से पहाड़ ऊपर रोसई करवा माछ धुआ सरीगला यही गाँव दुई भाई आगे जाऊन आ गए भाई पचरे आस घणा भाई ए बनर पहाड़ गैस धर धरी जाऊँ गैस और माछ अच्छी जे सही टाइप ना जे टाइप रुहे किंतु चलो आम एडजस्ट कर गाधे हो गाधेला बेले अच्छे किसी ना ये आम आगु आसचे आम आसते वर्षा रान्ना होता एमती गली गली जीव गली गली जीव ऊपर जाकि रोषे करू से पहाड़टा मस्त लगे आ तू से तले कर रोषे कि हम
ଆଉ ଏଠି ବାକି ସାପ ପାଇବୁ। ଆମେ ଯେତେବେଳେ ଆସିଥିଲେ ଗୋଟେ ଇଏ ପାଇଥିଲେ ଗୋଖୁର, ଆଉ ଗୋଟେ କବରା, ଅଜରଟା ଦେଖିକି ପଳେଇଲା ଆମକୁ। ହଁ ଏଇଠି ତ ଖାଇବା କଥା ଆଉ। এইটা বঢ়িয়া পিকনিক স্পটটা। এইটি গোটে দেখি জায়গা রখ দেখি সেইটি ছাড়িদেবা। ହଁ କିଛି ନାହିଁ ତ ढुकी है निआ जान है से अजगर जानी पारे जो गरम जो ताती ଉଠିଛି। काठ माठ पूरा छतु पूरा फुटी हाँ से एरिया छाड़ी दौड़ी सब এই উপরକୁ ଉପରକୁ ଯିବୁ ନା ଆହୁରି ପାଇବୁ। गोटे चमड़ाटा बहुत मोटा ଭାଇ ପିକନିକ ପହଞ୍ଚିଗଲେ କିନ୍ତୁ ମେନ୍ କଥା ହେଲା ଯେ ଆମେ ଲୁଣ ଆଣିତେ ଭୁଲି ଯାଇଛେ। ଏଇ ତଳେ ଯେ ଥିଲେ ଭାଇ ସେମାନେ ରୋଷେଇ କରୁଥିଲେ, ଏଇଠି ଯେ ଥିଲେ ଅଛନ୍ ୟାକୁ ଟିକେ ମାଗବା ଦେଖିବା ଆମକୁ ଦଉଛନ୍ କି ନାହିଁ। ପୁଣି ସବୁ ଭାଇ ଲୁଣ ଆଣିଛ? ଲୁଣ ଆଣିନ? ଦିଅ ନା ଟିକେ। ଆମେ ସବୁ ଆଣିଲେ ଲୁଣ ଆଣିତେ ଭୁଲିଗଲେ। ସେ ଆସିଛ हाँ ହେଇଛି। ହଉ ଭାଇ ଧନ୍ୟବାଦ ଆସିଲେ। ଏମିତି ମାଗିକି ଏମିତି ଲୁଣ ଆଣବ ପିକନିକରେ। ଭାଗ୍ୟ ବୋଲି ପିଲା ଥିଲେ, ସେମାନେ ବି କହିଲେ ଆମେ ପୁରା ଲୁଣ ଭୁଲି ଯାଇଥିଲେ। ଧନ୍ୟ ଧନ୍ୟ। ଚାଲ ବେ ସେମାନେ ବି ଲୁଣ ଆଣିତେ ଭୁଲି ଯାଇଥିଲେ। କହିଲେ ଏଇଠି ଆମ ଜଣକାର ପାଖରେ ଘର ବୋଲି ଆମେ ତାଙ୍କ ପାଖକୁ ଯାଇକି ଲୁଣ ନେଇଗଲେ। ସେ ଜଣେ କହୁଛି ଏ ଭାଇ ମୁହଁଟା ଟିକେ ଦେଖା ଭଲସେ ବ୍ଲଗରେ ଆଇବୁ। ମୁଁ କହିଲି ହଁ ଆସୁଛନ୍ ଆସୁଛନ୍। ଦେଖ ठीक करे। हाय गाइज आमे आसीचे एबे बाल्डिया डैम जोटी की आमे देखि परथुबे सुंदर दृश्य। केते सुंदर दृश्य पूरा जंगल ले पूरा आसीचु गोटे पिकनिक करिया पई। आज सांग माने सब बसिथिलु गोटे चाहा खटी रे बसु बसु पाग एते बढ़िया हो गला जे हमको इच्छा हला आज चलो माछ भजा खाया पे। माछ भाजीबा पई आमे पळै आछू बाल्डिया डैम जोटा को बारीपदारू आमर 16 किलोमीटर दूरिया हम आम पलि आसु। आमर माछ भजा होउची एबे माछ भजा देखिले एबे माछर मेन जिनसटा देखंतु। आउ मु हला पवित्र कुमार सेठी आउ ये होउची आमर राजेश भाई आउ सी होउची आमर मढवाल भाई ये होउची आमर विजेंद्र घणा भाई। आमे चारि सांग आसीचु आज बुलिया पई माछ भजा खाइबा पई। से पुनी बाल्डिया डैम रे माछटा कोठु आछि हमर मढवाल भाई कहबे केना से नाम मो पार्टी रे पसु नाही ताको पार्टी रे ही सेटा पसे। आज देउली डैम रो निकट कहलु देउली रु भी आछि कटक रु नियाळी रु भी आछि। नियाळी रु आगरु आस्तिला आज देउली रु आना आइछि खास ना लास्ट मंगलवार अच्छी जाई पारलु ना आम सेठू जा फल क्या देउली रु नहीं पलि आसचु। गणा बाबू कौन कह ना मु किसी कहया चाहूनी मत नहीं। माछर फास्ट इटा बाहर बाइट। हाँ फास्ट बाइट ना कि कौन के ना ना फास्ट पीसटा पूरा माछवा देखि पाथुए एते नालिया नालिया हेजी। इमेजिन करि पाथुए केमते टेस्ट लागो माकड़ गांडी बळिया एई भलिया किछि पिला पय हमर सब्सक्राइबर बढ़ु ना। बिहेवियर खराब कर दो बिहेवियर खराब कर दो ना ना ये एटा किसो होईची जेटा किसो माछटा पूरा हेजी माने नाली हेकी माने गोटे अलगा प्रकार देखा नाली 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 सब दिसुची सब दिसुची। टमाटर सस्ता बिलाती आउ की मिसे की बना जाए रसुण चटनीटा जलजीरा टिके रसुण चटनी बढ़िया नहीं लंका टिके बुझा आमला आमला बुझा जे रसुण चटनी बनाए ना बढ़िया बनाए कड़ पाइबु जो
ଏ କଲଜାଟା ଖାଇଛୁ ଦେଖ ପଳେଇ ଯାଉଛି ମାଛଟା କ'ଣ ସେ ପାଖକୁ ଯାଇଛ ଖୋଜି ବହୁତ ବଞ୍ଚିକି ଅଛି ଏଇଟା ଖାଉଛୁ ଗୋଟେ ଆମେ ଗୋଟେ ପିସ୍ ଖାଇ ସାରିଲା ବେଳେ ସେ ଖାଇ ସାରିଲାଣି ପରେ ନେଇ 4 ନମ୍ବରଟା ଖାଉଛି ନା କେକ୍ ଚାର 4 ନମ୍ବରଟା ଏଇଟା 3 ନମ୍ବର ନେକ୍ସଟ ଟାଇମ୍ ମାଛ ପ୍ଲାନ୍ କଲେ 4 କିଲୋରୁ 5 କିଲୋ ଆଣିବ ଘଣାକୁ ଆଣବନି ଆଉ ଗଣା ବୋଲି ତା ପାଇଁ କେନେ କିଲୋ ବଢ଼େଇବୁ କ'ଣ ଆଖିଆ ମାଛ ହେଇଥିଲେ ତ ଆହୁରି କଡ଼ା ଲାଗିଲା ଗୋଟେ ଡାଇରେକ୍ଟ ପାଟିରେ ପୁରେଇ ପାଣିଆ ଖିଆ ଯେ ପାଣି ନାହିଁ ତ ସେ ଯେ ମାଛ ନାହିଁ ପାଣିଆ ଖିଆ ତଥାପି ସେ ମାଛଟା ହେଇସାରୁ ଆମର ଭାଇ ମାଛ ହେଇକି ମାଛ ଅଧା ସରିଗଲା କିଛି ଜଣା ଆଉ ଏଇଟା ଗୋଟେ କି ବିହନ ଫିହନ ହଉଛି ନା ଏଟା ଅଣ୍ଡାଟା ନା ମୁଁ ସେଇଟା ଦେଖୁଛି ଅଣ୍ଡାଟା ଅଣ୍ଡା ଭଜାଟା ଅଣ୍ଡା ଭଜାଟା ଏଟା ଏଇଟା ଅଣ୍ଡା ଭଜାଟା ଏଇଟା ଅଣ୍ଡା ଭଜାଟା ଏଟା ବିହନଟା ଆଉ ଏଇଟା ବିହନ ତାକୁ କୁହାଯାଏ ମାଛ ଅଣ୍ଡା ଏ ଆମର ଘଣ ଭାଇ ୟାକୁ ବାହାଘର ସାଗରରେ କେବେ ବି ଡାକିବେନି ଯଦି ଡାକିବେ 10 ଜଣକାର ଖାଇବାରେ ଏକଲା କରିଦେଇଥିବେ ନା ନା ସେମିତି ଏଟା ଭୁଲ ଧାରଣା ଏଇ ଜିନିଷଟା ଆପଣଙ୍କ ଆଗରୁ ବସେଇବେନି ନାଇଁ ନା ନା ଭୁଲ ଧାରଣା ବିଶେଷ କରି ରୋଷେଇ ଘର ଯାଇ ନେବେନି ବିଶେଷ କରି ମାଛ କଲା ବେଳେ ହଁ ରୋଷେଇ ଘର ଯାଇ ନେବେନି ହଁ ମାରିଲା କହିଦେବ ଆହୁରି 7 ପିସ୍ ଖାଇବାର ଆଶା ଅଛି ତାର ଆଶା ଅଛି ନା ଥଣ୍ଡା ହେଇ ତଥାପି ଖାଉଛି ତଥାପି ଖାଉଛି ଆ- ଆରେ ଭାଇ ପାଣିରେ ବୁଡ଼ି ଦେବୁ ଜାଣା ପାଣିରେ ପଡ଼ା ନା ନିଆଁ ଜଳବାଟା ବନ୍ଦ ଲିଭିଯିବ ହଁ ସେ ଲିଭି ଯାଉ ଲିଭି ଯାଉ ପାଣି ଟିକେ ପକେଇ ଦେନା ଟୋକି ଦେଲେ ବି ଲିଭିଯିବ ଫୁଙ୍କ୍ ନା ତାହେଲେ ଲିଭିଲା ଛାଡ଼ିଦେବେ ରୋ ଏତେ ପୁରାନି ଏନା ଲିଭି ହେଇଥିବ ଗ୍ୟାସ୍ ବାହାରୁଥିବ ଧର ଟାଇଟ୍ କରିଦେବା ଧର ଧର ଟାଇଟ୍ ହଉନି ବେ ଟାଇଟ୍ କର ପୁରା ମୁଡ୍ କିରା ଏଇଟା ଟାଇଟ୍ କରିପାରିବୁନି ସେଟା ହେବନି ଏଇଟା କିଛି ହବନି ଭାଙ୍ଗିଯିବ ଆହୁରି ସିଏ ରହିବ ଏମିତି ବାହାରୁଥିଲା ତାର ଲକ୍ଟା ଯେଟା ସେଇଟା ବନ୍ଦ କରିପାରିଲେ ହବ ନହେଲେ ନାହିଁ ସେ ବାହାରିବ ଛାଡ଼ିଦେ ତାକୁ ଛାଡ଼ ହାଇ କହୁଛେ ଲଗେଇବୁ ମାନେ ତ ଜଳିବ ଗ୍ୟାସ୍ଟା ବାହାରୁଛି ପରା ଆଉ ଟିକେ ମୁଡ୍ ନା ବାଳ ମୁଡ୍ ବନ୍ଦ କରି ଆରେ ସେଟା ମୁଡ଼ିଲେ କିଟା ହବ ସେଇଟା ମୁଡ଼ି ମୁଡ଼ିକି ହେବନି ସେଟା ପ୍ଲାସ୍ ନହେଲେ ତା ଟାଇଟ୍ ଆଉ ଟିକେ ମୁଡ଼ ନିଭିଗଲା ଆଉତେ ଲଗା ବାହ ଗାମଛାଟା ଲଗେଇକି ଭିଡ଼ା ଛାଡ଼ିଦେ ସେମିତି ବାହାରିବ ଟିକେ ଛାଡ଼ିଦେ ନା ମୁଡ଼ ମାନେ ଧରି ହେଉନି ନା ଛାଡ଼ିଦେ ଲିଭି ଯାଇଛି ଛାଡ଼ିଦେ ଆଉ କି ଦରକାର ଛାଡ଼ିଦେ ସେ ଯାହା ଟିକେ ହାବା ବାହାରୁଥିବ ମାରବ ଜଳବ ଆରେ ଯେତେଥର ମାର ସେ ଜଳବ ଉଦା ଅଛି ବୋଲି ଇଏ ହେଇଯାଉଛି ଭିଡ଼ିକି ମାର ନା ଜୋର ମାର ଆଉ ବେଶୀ ଯାଉନି କିଆ କଲେ ବେଶୀ ଯାଉନି ଇଏରୁ ବାହାରୁଛି ସବୁଆଡ଼ୁ ବାହାରୁଛି ଉଦା ହେଇଛି ବୋଲେ ପାଣିଟା ରହିଯାଇଛି ଏଇଟାରେ ଖାଲି ହ୍ୟାପି ବାର୍ଥଡେ ଟୁ ୟୁ ନା ମୋ ବୁଲଉଛି ନା ଏଇକା ଭାଇ ଏବେ ଆମର ସବୁ ପିଲା ଗାଧଉଛନ୍ ପୁରା ମସ୍ତ ଲାଗୁଛି ଦେଖ ପାଣିଟା କେମିତି ଖସୁଛି ଆଉ ଟିକେ ଜୋର ବର୍ଷା ହେଲା ଆଉ ଟିକେ ଜୋର ପାଣିଟା ଖସେ କିନ୍ତୁ ଏମିତି ଦେଖ ପୁରା ପାଣିଟା ଏବେ ଉପରୁ ଖସୁଛି ପାଉଚରେ ଏଇଟା ଆମର ଏମିତି ଗାଧଉଛନ୍ତି ସବୁ ଆଉ ଉପରକୁ ଉଠିଲେ ଦେଖାଯିବନି ଦେଖା ହେଲା ଏଠି ଭାଇ ଏମିତି ବର୍ଷା ଦିନରେ ପୁରା ଆଜି ପୁରା ମେଘୁଆ ପାଗ ହେଇକି ରହୁଛି
ଆକାଶଟା ପୁରା ମେଘୁଆ ଫୁଲ୍ ମେଘୁଆ ଆକାଶଟା ଅଛି। ପାଣି ଏଇଠି ତଳଟା ପୁରାପୁରି କଂକ୍ରିଟ୍ରେ ହେଇଛି, ସେଥିପାଇଁ ଟେନସନ୍ କିଛି ନାହିଁ। ଆରାମରେ ପୁରାପୁରି ଏଠି ଖାଲି ଭଏସ୍ଟା ଟିକେ କ୍ଲିୟରିଟି ଆସୁନଥିବ ଆଉ। ମଜା